ଫିଲହାଲ ମୁଇଁ ଆଉ ଆଦି ଭାଇ ଜଜମେଣ୍ଟରେ ବସି ସାରିଛୁଁ। ଇନେ ଆମର କମ୍ପିଟିସନ୍ ଗାଇ ଷ୍ଟାର୍ଟ ହେଇଗଲା। ଆଉ ଏଗା ତ ଖତରା ନାଚୁଥାନ୍, ସନି ଦେଓଲ ତ କୁହ ନାଇଁ, ପୁରା ଷ୍ଟେଜ ଭାଙ୍ଗି ଦଉଥାଏ ମାରି ମାରିକିନା। ଆଉ ହିରୋ ହିରୋଇନ ଯେତେବେଳେ ନାଚୁଥାଏ, ପୁରା ସିନେମାଟିକ ଡାନ୍ସ। ଆଉ ତାପରେ ବବି ଦେଓଲ ପଳେଇ ଆସେ, ଡାଇରେକ୍ଟ ବନ୍ଧୁକଟା ଭରେଇ ପକାଏ, ମାରି ଦିଆ ନା କି ବୋଲି ଆମେ ଭାବୁଥିନୁ ଯେ ହିରୋଇନଟାକେ ଡାଇରେକ୍ଟ ଧରି ପକେଇଲା, ଛାଡ଼ବି ନାଇଁ ମୁଇଁ ତୋକେ। ହିରୋଇନଟା କହିଲା, "ଛାଡ଼ ମୋକେ, don't touch ମି" କହିକିନା ଠେଲିଦେଲା। ଆଉ ତାପରେ ଜୁନିୟର ଛୁଆଗାର ବି ଡାନ୍ସ ଷ୍ଟାର୍ଟ ହେଇଗଲା। ଆମର ଏଇ ଛୁଆଗା ବି ଭଲ୍ ନାଚନେ, କମ୍ପିଟିସନଟା ବହୁତ ଭଲ୍ ହେଇଥିଲା। ଆଉ ଏଗା ହେଇଥିନେ କାଳିଆ ଭଗବାନ ଜଣେ ହେଇଥିଲା, ଜଗନ୍ନାଥ, ଆଉ ଜଣେ ତାର ଭକ୍ତ ହେଇଥିଲା। ଆଉ ହିପ୍ ହପ୍ ଏଇ ଛୁଆଟା ବି ବହୁତ ଖତରାନି ନାଚଲା। କମ୍ପିଟିସନ ଲେଭେଲ କରି ପୁରା ବହୁତ ହାର୍ଡ, ବହୁତ ହାର୍ଡ ହେଇଥିଲା। ଆଉ ଇଏ ତ ଫୁଟୱାର୍କ ଗା ମାରୁଥାଏ ମାନେ ପୁରା ଅଲଗା ପ୍ରକାର ନି। ମଜା ଆସିଗଲା ତାର ଗୁଡର ଫୁଟୱାର୍କ ଗା ଦେଖିକିନା। ଆଉ ଏଇ ଡୁଏଟଟା ତ ଆସିଥିଲା ବାରିପଦାରୁ, ଖତରାନି ନାଚନେ ଏଗା ବି। କମ୍ପିଟିସନଟା ଏତେ ଟାଗଡ଼ା ହେଇଯାଇଥିଲା ଯେ ଆମର ବି ଟିକେ ହାଲତ ଖରାପ ହେଇଥିଲା। ଇଏ ତ ତାର ମଜା ଏଗାକେ ପ୍ରପ୍ ବନେଇକିନା ନାଚଲା, ମସ୍ତ ନାଚଲା ଇଏ ବି, ଲେକିନ ମଜା ଆସିଗଲା ଦେଖ କରି। ତାରପରେ ଏଇ ସେ ତ ପୁରା ଅଲଗା ପ୍ରକାର ନି ବିଟ୍ ଗା ଧରଲା, ଧରଲା ମାନେ ଏତାକେ ଆମେ ଫାଷ୍ଟ ବି ଦେନୁ ଯେ ବହୁତ ଖତରାନି ନାଚଲା ଇଏ, ପୁରା ଅଲଗା ପ୍ରକାର ନି। ଆଉ ଇଏ ତ ପପିଂ ମାରଲା, ବହୁତ ଖତରାନି ମାରଲା ଇଏ ବି, ବହୁତ ଖତରା ଡାନ୍ସରଟା ବି, ବହୁତ ଡେଞ୍ଜର ନାଚେ ଇଏ ବି। ତାପରେ ଆଉ କି, ଏଇ ଡୁଏଟଟା ବି ତ ଦେଖିଥିବ ତୁମେ, ଆମର ଏଇ ଡୁଏଟଟା ତ, ଏଇ ଡୁଏଟଟା ବି ବହୁତ ଖତରା ନାଚନେ, ପୁରା ଅଲଗା ପ୍ରକାର। କହିଲି ପୁରା କମ୍ପିଟିସନଟା ଖତରାନି ଟଫ୍ ହେଇଯାଇଥିଲା। ତାପରେ ଜଜ୍ ହିସାବରେ ଆଦି ଭାଇ ବି ଟିକେ ନାଚିଦେଲା ଖତରାନି, ଖାଲି ହଲି ହଲିକିନା। ତାପରେ ମୁଇଁ ବି ଟିକେ ନାଚିଦେଲି ଖତରାନି। ଭିଡ଼ିଓଟା ଭଲ ଲାଗିଥିଲେ ଟିକେ ଲାଇକ୍, ସେୟାର ଆଉ କମେଣ୍ଟ ମାରିଦେବ। ଆଜି ପାଇଁ ଏତିକି ନି।